ܫܠܡܐ، ܐܢܐ ܝܘܢ ܪܒܝܬܐ ܣܬܝܦܢܝ، ܡܠܦܢܬܐ ܕܡܢܝܘܬܐ، ܣܕܪܐ ܫܒܝܥܝܐ. ܐܕܝܘܡ ܕܝܐ ܡܛܐ ܠܢ ܠܕܪܫܐ ܕܬܡܢܝܐ. ܓܘ ܕܪܫܐ ܕܬܡܢܝܐ ܒܫܩܠܚ موضوع ܕܡܬܠܬܐ. ܐܚܢܝ ܫܩܠ ܠܢ ܡܐܠܥܐ، ܕܝܐ ܒܫܩܠܚ ܓܘ ܕܐܢܝ ܡܐܠܥܐ، ܐܝܬܠܢ ܡܬܠܬܐ ܘܐܝܬܠܢ، ܘܚܪܬܐ ܒܫܩܠܚ ܪܒܝܥܝܐ. ܓܘ ܕܗܘ ܡܬܠܬܐ ܡܐ ܐܝܬܠܝ؟ ܐܕܫܢܬܐ ܕܡܬܠܬܐ ܘܕܐܟܝ ܒܫܡܗܚ ܠܗ ܡܬܠܬܐ ܠܦܘܬ ܐܠܥܐ. ܝܥܢܝ ܡܐ ܠܦܘܬ ܐܠܥܐ؟ ܝܥܢܝ ܐܢܐ ܒܚܙܝܢ ܐܠܥܐ ܕܐܢܝ ܡܬܠܬܐ ܝܕܥܢ ܕܐܟܝ ܡܐ ܝܠܗ ܫܡܝܗܝ. ܘܕܐܟܝ ܐܕܫܢܬܐ ܕܡܬܠܬܐ ܠܦܘܬ ܙܘܝܬܐ. ܕܝܐ ܐܕܫܢܬܐ ܕܡܬܠܬܐ ܠܦܘܬ ܐܠܥܐ ܘܠܦܘܬ ܙܘܝܬܐ. ܕܝܐ ܐܟܐ ܐܝܬܠܝ ܠܦܘܬ ܙܘܝܬܐ. وبعدين ܒܫܩܠܢ ܠܦܘܬ ܐܠܥܐ. ܚܪܝܦܐ. ܝܥܢܝ ܡܐ ܡܬܠܬܐ ܚܪܝܦܐ؟ ܡܢܕܝ ܩܕܡܝܐ ܒܫܩܠܚ ܐܠܥܐ بعدين ܙܘܝܬܐ، ܣܒܒ ܐܝܬ ܚܕ ܡܢܕܝ ܓܘ ܕܐ ܙܘܝܬܐ ܕܠܐ ܦܝܕܘܠܗ. ܠܦܘܬ ܐܠܥܐ ܐܝܬܠܝ ܬܠܬܐ أنواع ܐܕܫ̈ܐ ܠܦܘܬ ܐܠܥܐ ܡܬܠܬܐ. ܡܬܠܬܐ ܥܕܢܐ ܕܗܘܝ ܐܠܥܐ ܕܝܗ ܡܬܚܠܦܢܐ، ܐܡܪܚ ܠܗ ܡܬܚܠܦܢܐ ܕܐܠܥܐ. ܝܥܢܝ ܡܐ ܡܬܚܠܦܢܐ ܕܐܠܥܐ؟ ܝܥܢܝ ولا ܐܠܥܐ ܠܐ ܕܟܕܘܟܢ. ܒܚܙܚ ܐܘܐ ܒܘܫ ܟܪܝܐ ܝܠܗ، بعدين ܒܐܬܐ ܐܘܐ ܒܘܫ ܝܪܝܟܐ، ܐܘܐ ܒܘܫ ܝܪܝܟܐ ܡܢ ܟܠܗ. ܕܐܬ ܚܙܝܢ ܗܕܟܐ ܡܬܠܬܐ ܒܐܡܪܚ ܠܗ ܐܘܐ ܫܡܐ ܕܝܗ ܝܠܗ ܡܬܠܬܐ ܡܬܚܠܦܢܐ ܕܐܠܥܐ. ܡܢܕܝ ܬܪܝ، ܥܕܢܐ ܕܚܙܚ ܡܬܠܬܐ ܒܣ ܬܪܝ ܐܠܥܐ ܕܝܗ ܝܠܗ ܥܡܝܨܐ، ܕܬܠܬܐ ܠܐ. ܕܐܟܝ ܕܐܘܐ. ܐܝܬܠܝ ܓܘ ܕܗܘ ܡܬܠܬܐ ܐܢܝ ܬܪܝ ܕܐܟܝ ܚܕܕܐ ܝܠܗ، ܒܣ ܐܘܐ ܠܐ، ܠܐ ܕܐܟܘܬܐ. ܝܢ ܗܘܐ ܒܘܫ ܝܪܝܟܐ، ܝܢ ܗܘܐ ܒܘܫ ܟܪܝܐ. ܐܢܝ ܬܪܝ ܕܐܟܝ ܚܕܕܐ ܝܠܗ، ܐܘܐ ܠܐ. ܝܥܢܝ ܫܘܝܐ ܕܫܩܐ. ܐܘܐ ܐܡܪܚ ܠܗ ܡܬܠܬܐ ܫܘܝܐ ܕܫܩܐ، ܣܒܒ ܐܝܬܠܗ ܬܪܝ ܐܠܥܐ ܒܣ ܥܡܝܨܐ ܝܠܗ. ܕܝܐ ܐܬܚ ܡܬܠܬܐ ܕܬܠܬܐ، ܥܕܢܐ ܕܗܘܝ ܬܠܬܐ ܐܠܥܐ ܥܡܝܨܐ. ܬܠܬܢܝ ܐܠܥܐ ܥܡܝܨܐ ܡܐ ܐܡܪܚ ܠܗ؟ ܫܘܝܐ ܕܐܠܥܐ، ܝܥܢܝ ܟܠܝܗܝ ܐܠܥܐ ܕܝܗ ܝܠܗ ܥܡܝܨܐ. ܐܝܬܠܝ ܡܬܚܠܦܢܐ ܕܐܠܥܐ، ܝܥܢܝ ܐܘܦ ܚܕ ܡܢܗ ܠܐ ܕܐܟܝ ܚܕܕܐ. ܐܝܬܠܝ ܫܘܝܐ ܕܫܩܐ، ܝܥܢܝ ܒܣ ܬܪܝ ܐܠܥܐ ܕܝܗ ܝܠܗ ܥܡܝܨܐ. ܐܝܬܠܝ ܫܘܝܐ ܕܐܠܥܐ، ܝܥܢܝ ܟܠܝܗܝ ܐܠܥܐ ܕܝܗ ܥܡܝܨܐ ܝܠܗ. ܕܝܐ ܐܬܚ ܠܕܗܘ مثال. ܐܬܚ ܐܕܫܢ ܟܠ ܡܬܠܬܐ ܡܢܕܝ ܩܕܡܝܐ ܕܝܗ ܫܪܚ ܠܢ ܦܘܬ ܐܠܥܐ، ܒܚܠܠܚ ܠܗ ܐܠܥܐ، ܒܚܪܬܐ ܡܚܠܠܚ ܠܗ ܙܘܝܬܐ. ܒܚܙܚ ܐܘܐ ܡܬܠܬܐ ܐܠܥܐ ܕܝܗ ܡܢ ܚܙܝܐ ܝܠܗ ܕܐܟܝ ܝܠܗ، ܒܚܙܝܢ ܐܘܦ ܚܕ ܡܢܗ ܠܝܬ ܕܐܟܝ ܚܕܕܐ، ܡܐ ܒܐܡܪܢ ܝܠܗ؟ ܡܬܚܠܦܢܐ ܕܐܠܥܐ. ܐܬܝܢ ܐܟܐ ܡܐ ܒܚܙܝܢ ܘܠܐ ܗܝܒܠܝ ܐܝܐ إشارة، خط ܐܟܐ، خط ܐܟܐ، ܝܥܢܝ ܐܢܝ ܬܪܝ ܐܠܥܐ ܕܐܟܝ ܚܕܕܐ ܝܠܗ. ܒܣ ܐܢ ܗܘܝ ܟܬܝܒܐ خط ܐܟܐ، ܝܥܢܝ ܐܘܦ ܗܘ ܕܐܟܘܬܐ ܝܠܗ، ܦܝܫܝ ܬܠܬܐ ܐܠܥܐ ܕܐܟܝ ܚܕܕܐ. ܒܣ ܥܕܢܐ ܕܗܘܝ ܠܝ ܬܪܝ ܐܠܥܐ ܕܐܟܝ ܚܕܕܐ، ܡܐ ܒܐܡܪܢ ܝܠܗ؟ ܫܘܝܐ ܕܫܩܐ، ܣܒܒ ܝܠܗ ܬܪܝ ܐܠܥܐ ܕܝܗ ܕܐܟܝ ܚܕܕܐ. ܐܬܚ ܐܟܐ. ܐܢܐ ܡܐ ܒܚܙܝܢ ܐܘܐ ܡܬܠܬܐ ܡܐ ܝܠܗ؟ ولا ܐܠܥܐ ܠܝܬ ܕܐܟܝ ܕܘܟܢ، ܒܐܡܪܢ ܝܠܗ ܡܬܚܠܦܢܐ ܕܐܠܥܐ. ܒܚܙܝܢ ܐܟܐ ܕܓܡܠ ܐܝܬܠܝ ܬܪܝ ܐܠܥܐ ܝܠܗ ܒܣ ܥܡܝܨܐ، ܡܐ ܒܐܡܪܢ ܝܠܗ؟ ܫܘܝܐ ܕܫܩܐ. ܫܘܝܐ ܕܐܠܥܐ ܐܝܡܢ ܒܐܬܐ ܠܝ ܡܬܠܬܐ ܫܘܝܐ ܕܐܠܥܐ؟ ܥܕܢܐ ܕܝܗܒܝ ܠܝ ܡܬܠܬܐ ܗܘܝ ܬܠܬܐ ܐܠܥܐ ܕܝܗ ܕܐܟܝ ܚܕܕܐ. ܕܝܐ ܒܫܩܠܚ ܐܕܫܢܬܐ ܕܡܬܠܬܐ ܠܦܘܬ ܙܘܝܬܐ، ܡܪܟܙܐ ܘܐܟܐ ܕܐܟܝ ܡܓܒܚ ܠܗ ܡܬܠܬܐ ܠܦܘܬ ܙܘܝܬܐ، ܣܒܒ ܐܠܥܐ ܕܝܗ ܣܢܝܐ ܝܠܗ ܪܒܐ، ܙܘܝܬܐ ܐܝܬ ܚܕ ܡܢܕܝ، من خلال ܕܗܘ ܡܢܕܝ ܒܝܕܥܚ ܐܘ ܡܬܠܬܐ ܡܐ ܝܠܗ. ܚܪܝܦܐ، ܝܥܢܝ ܡܐ ܚܪܝܦܐ؟ ܝܥܢܝ ܙܘܝܬܐ ܕܝܗ ܗܘܝܐ ܚܕ ܡܢ ܙܘܝܬ̈ܐ ܕܝܗ ܗܘܝ ܙܩܝܦܐ. ܓܘ ܟܠ ܡܬܠܬܐ، ܫܩܘܠܘ ܠܗ قاعدة، ܓܘ ܟܠ ܡܬܠܬܐ ܐܝܬܠܝ ܬܠܬܐ ܙܘܝܬ̈ܐ، ܬܪܝ ܡܢܝܗܝ أكيد ܐܢܝ ܬܪܝ ܚܪܝܦܐ ܝܠܗܝ. ܕܬܠܬܐ ܐܢ ܗܘܝܐ ܚܪܝܦܬܐ ܦܝܐ ܒܐܡܪܚ ܠܗ ܚܪܝܦܐ، ܐܢ ܗܘܝܐ ܙܩܝܦܬܐ ܒܐܡܪܚ ܠܗ ܙܩܝܦܐ، ܐܢ ܗܘܝܐ ܫܗܝܬܐ ܒܐܡܪܚ ܠܗ ܫܗܝܐ، حسب ܙܘܝܬܐ ܬܠܝܬܝܬܐ. ܝܥܢܝ ܕܝ ܐܬܚ ܒܕܐܘܐ ܡܬܠܬܐ ܒܚܙܝܢ ܐܝܐ ܚܪܝܦܬܐ ܝܠܗ، ܐܝܐ ܚܪܝܦܬܐ ܝܠܗ، ܐܝܐ ܙܩܝܦܬܐ ܝܠܗ، ܐܘܐ ܚܪܝܦܐ ܝܠܗ، ܐܢܐ ܩܡ ܩܪܝܢ ܙܩܝܦܐ. ܚܪܝܦܐ ܝܥܢܝ ܬܠܬܐ ܐܠܥܐ ܕܝܗ ܗܘܝ ܚܪܝܦܐ، ܝܥܢܝ ܐܝܐ ܚܪܝܦܬܐ ܝܠܗ، ܝܥܢܝ ܡܐ ܚܪܝܦܬܐ؟ ܙܥܘܪ ܡܢ 9 ܝܠܗ، ܝܥܢܝ ܙܘܝܬܐ ܕ9 ܝܠܗ ܗܕܟܐ، ܐܝܐ ܙܥܘܪ، ܒܘܫ ܙܥܘܪܬܐ ܝܠܗ ܡܢܗ، ܘܐܦ ܐܝܐ ܗܕܟ، ܐܦ ܐܝܐ ܗܕܟ. ܐܟܐ ܐܝܬܠܝ ܬܠܬܐ ܙܘܝܬ̈ܐ ܚܪܝܦܐ، ܐܡܪܚ ܠܗ ܚܪܝܦܐ. ܐܬܚ ܙܩܝܦܐ، ܕܐܟܝ ܗܘܐ ܙܩܝܦܐ؟ ܚܙܘ ܐܟܐ ܓܘ ܕܗܘ ܡܬܠܬܐ ܕܐܟܝ ܝܠܗ. ܐܝܐ ܝܠܗ ܙܩܝܦܬܐ، ܐܢ ܐܬܝܢ ܚܙܝܢ ܐܟܐ ܐܢܝ ܬܪܝ ܚܪܝܦܐ ܝܠܗܝ. ܕܬܠܬܐ ܙܩܝܦܬܐ ܝܠܗ، ܐܡܪܢ ܙܩܝܦܐ. ܫܗܝܐ ܐܝܡܢ ܒܗܘܐ ܫܗܝܐ؟ ܥܕܢܐ ܕܗܘܝܐ ܚܕ ܡܢ ܙܘܝܬ̈ܐ ܕܝܗ ܒܘܫ ܪܒܐ ܡܢ 90، ܘܐܢܝ ܬܪܝ ܐܚܪ̈ܢܐ أكيد ܚܪܝܦܐ ܝܠܗܝ. ܓܘ ܟܠ ܡܬܠܬܐ ܬܪܝ ܚܪܝܦܐ ܝܠܗ، ܕܬܠܬܐ ܗܘܝܐ ܫܗܝܬܐ، ܫܗܝܐ ܦܐܫ. ܓܘ ܡܬܠܬܐ ܬܪܝ ܚܪܝܦܐ، ܬܠܬܐ ܙܩܝܦܬܐ، ܙܩܝܦܐ ܦܐܫ ܫܡܗ. ܐܢ ܗܘܝ ܬܪܝ ܚܪܝܦܐ ܘܬܠܬܐ، ܐܦ ܐܝܐ ܚܪܝܦܬܐ ܒܐܡܪܚ ܠܗ ܚܪܝܦܐ. ܐܕܝܐ ܚܕܐ ܓܗܐ ܐܚܪܬܐ ܕܝܪܚ ܠܕܐܢ أمثلة ܘܒܚܙܚ ܐܢ ܡܬܠܬܐ ܠܦܘܬ ܙܘܝܬ̈ܐ. ܒܚܙܝܢ ܐܘ ܡܬܠܬܐ ܕܐܟܝ ܝܠܗ ܙܘܝܬ̈ܐ، ܐܝܐ ܝܠܗ ܚܪܝܦܬܐ. ܐܝܐ ܝܠܗ ܚܪܝܦܬܐ. ܐܝܐ ܡܠܐ ܒܘܫ ܪܒܐ ܝܠܗ ܡܢ 90. ܡܐܝܟܐ ܝܠܗ ܒܘܫ ܪܒܐ ܝܠܗ؟ ܥܕܢܐ ܕܗܘ ܐܘܐ ܐܠܥܐ ܙܘܝܬܐ ܙܩܝܦܬܐ ܝܠܗ ܗܕܟܐ. ܐܝܐ ܒܘܫ ܪܒܐ ܝܠܗ، ܡܢ ܗܕܟ ܡܐ ܒܐܡܪܢ ܝܠܗ ܡܬܠܬܐ ܫܗܝܐ. ܐܬܝܢ ܐܟܐ، ܐܢܝ ܝܠܗ ܙܩܝܦܬܐ دائما ܝܗܒܝ ܠܝ ܐܝܐ إشارة. ܐܢܐ ܬܪܝ ܝܠܗ ܚܪܝܦܐ، ܕܬܠܬܐ ܝܠܗ ܙܩܝܦܬܐ، ܡܐ ܐܡܪܚ ܠܗ ܫܡܗ؟ ܙܩܝܦܐ. ܐܬܚ ܐܟܐ ܗܘܠܗ ܚܙܝܐ ܐܝܐ إشارة، ܝܥܢܝ ܡܐ؟ ܝܥܢܝ ܝܠܗ ܙܩܝܦܐ. ܐܝܐ ܝܠܗ ܙܩܝܦܘܬܐ، ܝܥܢܝ 90 ܝܠܗ، ܝܥܢܝ ܙܩܝܦܐ ܝܠܗ. ܐܬܚ ܐܟܐ ܗܘܠܗ ܝܗܒܠܝ ܐܢܐ ܬܠܬܐ ܙܘܝܬ̈ܐ، ܐܢ ܚܙܝܢ ܐܝܐ ܙܥܘܪܬܐ ܝܠܗ. ܐܝܐ ܙܥܘܪܬܐ ܝܠܗ. ܐܬܝܢ ܐܚܬܘܢ ܒܐܡܪܝ، ܚܕܟܡܐ ܒܐܡܪܝ ܐܢܐ ܡܐܝܟܐ ܝܠܗ ܐܝܐ 90 ܝܠܗ، ܙܥܘܪ ܡܢ 90 ܝܠܗ ܒܘܫ ܪܒܐ. ܥܕܢܐ ܕܚܙܚ ܚܕ خط ܕܐܝ ܙܘܝܬܐ، ܡܬܒܢ ܐܢܐ ܓܘ خيالي، ܡܬܒܢ ܚܕ خط ܙܩܝܦܐ ܐܠܗ، ܕܐܟܝ ܗܘܐ؟ ܗܕܟܐ. ܒܚܙܝܢ ܐܘ ܐܠܥܐ ܐܚܪܢܐ ܙܥܘܪ ܡܢ ܕܐܘ خط ܝܠܗ، ܝܥܢܝ ܚܪܝܦܐ ܝܠܗ. ܘܐܦ ܐܟܐ ܗܕܟ ܐܬܝܢ ܠܐܟܐ ܐܘ خط ܕܗܘ ܥܡܘܕܝܐ ܐܠܗ، ܗܕܟܐ ܗܘ ܥܡܘܕܝܐ. ܥܕܢܐ ܕܗܘ ܐܘ ܒܘܫ ܪܒܐ ܡܢ ܕܐܘ خط، ܐܡܪܚ ܠܗ ܫܗܝܐ، ܫܗܝܬܐ، ܦܐܫ ܫܗܝܐ. ܕܝܐ موضوع ܡܬܠܬܐ ܘܙܘܝܬ̈ܐ ܘܐܠܥܐ ܦܪܩ ܠܗ. ܕܝܐ ܐܙܚ موضوع ܚܕܬܐ ܝܠܗ ܪܒܝܥܝܐ. ܓܘ موضوع ܕܪܒܝܥܝܐ ܐܝܬܠܝ ܐܪܒܥܐ ܐܕܫ̈ܐ ܪܒܝܥܝܐ ܝܠܗ. ܐܡܪܚ ܠܗ ܫܘܝܐ ܕܐܠܥܐ، ܘܐܝܬܠܝ ܦܬܝܚܐ، ܘܐܝܬܠܝ ܡܪܒܥܐ، ܘܐܝܬܠܝ ܡܬܝܚܐ. ܫܘܝܐ ܕܐܠܥܐ ܝܥܢܝ ܡܐ؟ ܝܥܢܝ ܟܠ ܬܪܝ ܐܠܥܐ ܒܪܩܘܒܠܝܐ ܗܘܝ ܫܘܝܐ، ܐܡܪܚ ܠܗ ܫܘܝܐ ܕܐܠܥܐ. ܝܥܢܝ ܠܐ ܐܠܐ ܟܠܗ ܐܠܥܐ، ܝܥܢܝ ܒܣ ܐܢܐ ܬܪܝ ܗܘܝ ܫܘܝܐ، ܗܘܝ ܕܐܟܝ ܣܒܝܗ ܘܥܡܝܨܐ، ܘܐܢܐ ܬܪܝ ܗܘܝ ܣܒܝܗ ܘܥܡܝܨܐ، ܐܢܐ ܐܡܪܚ ܠܗ ܫܘܝܐ ܕܐܠܥܐ. ܕܝܐ ܒܐܬܝܢ ܠܐܟܐ ܒܚܙܝܢ ܐܢܐ ܬܪܝ نفس ܕܡܢܕܝ ܝܠܗ، ܐܢܐ ܬܪܝ نفس ܕܡܢܕܝ ܝܠܗ، ܡܨܝܢ ܐܘ ܐܡܪܢ ܫܡܐ ܕܝܗ ܫܘܝܐ ܕܐܠܥܐ. ܐܝܬ ܚܕ ܐܣܟܝܡܐ ܐܚܪܢܐ مثلا ܗܕܟܐ. ܐܢܐ ܬܪܝ نفس ܕܡܢܕܝ ܝܠܗ، ܐܢܐ ܬܪܝ نفس ܕܡܢܕܝ ܝܠܗ، ܐܦ ܐܘ ܡܨܝܢ ܐܡܪܢ ܝܠܗ ܫܘܝܐ ܕܐܠܥܐ. ܫܪܛ ܕܫܘܝܐ ܕܐܠܥܐ، ܒܣ ܬܪܝ ܐܠܥܐ ܒܪܩܘܒܠܝܐ، ܒܣ ܬܪܝ ܐܠܥܐ، ܟܠ ܬܪܝ ܐܠܥܐ ܒܪܩܘܒܠܝܐ ܗܘܝ ܥܡܝܨܐ، ܐܡܪܚ ܠܗ ܫܘܝܐ ܕܐܠܥܐ. ܕܝܐ ܐܬܚ ܦܬܝܚܐ. ܫܪܛ ܕܦܬܝܚܐ أهم ܡܢܕܝ، ܐܪܒܥܐ ܐܠܥܐ ܗܘܝ ܥܡܝܨܐ. ܠܝܬ ܠܢ علاقة ܥܡ ܙܘܝܬ̈ܐ، ܙܘܝܬ̈ܐ ܗܘܝ ܥܡܝܨܐ، ܠܐ ܗܘܝ ܥܡܝܨܐ، ܒܣ ܚܙܝܢ ܓܘ ܐܝ ܐܣܟܝܡܐ ܕܗܘ ܐܪܒܥܐ ܐܠܥܐ ܥܡܝܨܐ، ܐܡܪܢ ܐܘܐ ܝܠܗ ܦܬܝܚܐ. ܕܐܟܝ ܕܐܘܐ. ܐܢܐ ܐܠܥܐ ܗܘܠܗ ܝܗܒܠܝ إشارة، ܐܝ ܝܥܢܝ ܚܙܘ ܐܟܐ، ܐܢܐ ܡܐ ܝܠܗ قصدي، ܝܥܢܝ ܐܢܐ ܬܪܝ ܥܡܝܨܐ ܝܠܗ، ܐܢܐ ܬܪܝ ܥܡܝܨܐ ܝܠܗ، ܣܒܒ ܐܢܐ ܝܠܗ ܬܪܝ خطوط ܐܠܝ. ܐܘܐ ܝܠܗ ܚܕ خط، ܝܥܢܝ ܐܘܐ نفس ܕܐܘܐ ܚܕ خط ܝܠܗ، ܘܐܢܐ ܬܪܝ نفس ܕܐܢܐ، ܝܥܢܝ ܐܪܒܥܐ ܐܬܢܝ ܠܐ ܝܠܗ ܕܐܟܝ ܚܕܕܐ. ܥܕܢܐ ܕܝܗܒܝ ܠܝ ܗܕܟܐ ܐܪܒܥܐ خط̈ܐ ܐܠܝ، ܝܥܢܝ ܐܢܐ ܐܪܒܥܐ ܐܠܥܐ ܥܡܝܨܐ ܝܠܗ. ܥܕܢܐ ܕܚܙܢ ܚܕ ܐܣܟܝܡܐ ܐܪܒܥܐ ܐܠܥܐ ܥܡܝܨܐ ܝܠܗ، ܒܐܡܪܢ ܦܬܝܚܐ. ܡܨܝܢ ܐܦ ܐܘܐ ܐܡܪܢ ܦܬܝܚܐ ܥܕܢܐ ܕܗܘܝ ܐܪܒܥܐ ܐܠܥܐ ܥܡܝܨܐ. ܡܪܒܥܐ ܕܐܟܝ ܗܘܐ؟ ܕܐܟܝ ܦܬܝܚܐ ܝܠܗ، ܒܣ ܚܕ ܫܪܛ ܐܚܪܢܐ ܗܘܐ ܙܝܕܐ ܐܠܗ. ܥܕܢܐ ܕܗܘܝ ܐܪܒܥܐ ܐܠܥܐ ܥܡܝܨܐ ܘܐܪܒܥܐ ܙܘܝܬ̈ܐ ܥܡܝܨܐ. ܕܐܟܝ ܕܐܘܐ. ܫܪܛ ܕܡܪܒܥܐ ܝܠܗ لازم ܐܪܒܥܐ ܐܠܥܐ ܗܘܝ ܥܡܝܨܐ ܘܐܪܒܥܐ ܙܘܝܬ̈ܐ ܥܡܝܨܐ. ܝܥܢܝ ܐܢ ܚܙܐ ܠܝ ܚܕ ܐܣܟܝܡܐ ܐܪܒܥܐ ܙܘܝܬ̈ܐ ܠܐ ܗܘܝ ܥܡܝܨܐ، ܠܐ ܗܘܝ ܐܡܪܢ ܡܪܒܥܐ، لازم ܗܘܝ ܐܪܒܥܐ ܐܠܥܐ ܥܡܝܨܐ ܘܐܪܒܥܐ ܙܘܝܬ̈ܐ ܥܡܝܨܐ. ܕܝܐ ܒܐܬܚ ܐܠ ܕܡܬܝܚܐ، ܡܬܝܚܐ، ܐܚܢܝ ܟܠܢ ܝܕܥܚ ܠܗ ܡܬܝܚܐ، ܓܘ ܟܠ ܐܣܟܝܡܐ ܚܙܝܢ ܐܪܒܥܐ ܙܘܝܬ̈ܐ ܕܝܗ ܥܡܝܨܐ ܝܠܗ. ܟܠ ܬܪܝ ܒܪܩܘܒܠܝܐ ܗܘܝ ܥܡܝܨܐ، ܝܥܢܝ ܐܢܐ ܬܪܝ ܥܡܝܨܐ ܝܠܗ، ܘܐܦ ܐܢܐ ܬܪܝ ܥܡܝܨܐ ܝܠܗ، ܦܐܫ ܡܬܝܚܐ. ܝܥܢܝ ܠܐ ܝܠܗ ܐܪܒܥܐ ܐܬܢܝ ܥܡܝܨܐ. ܟܠ ܬܪܝ ܒܪܩܘܒܠܝܐ ܥܡܝܨܐ ܘܐܢܐ ܬܪܝ ܥܡܝܨܐ، ܡܨܢ ܐܡܪܢ ܡܬܝܚܐ. ܝܥܢܝ ܕܝܐ ܡܪܒܥܐ. ܐܚܬܘܢ ܬܚܡܘܢ ܡܢܝ ܡܨܢ ܐܡܪܢ ܡܬܝܚܐ ܝܠܗ ܡܪܒܥܐ؟ ܡܪܒܥܐ ܦܐܫ ܡܬܝܚܐ، ܡܨܢ ܐܡܪܢ ܡܢܕܝ ܡܬܝܚܐ، ܚܙܝܢ. ܐܘܐ ܐܣܟܝܡܐ ܐܝܬ ܠܗ ܐܪܒܥܐ ܙܘܝܬ̈ܐ ܥܡܝܨܐ؟ ܗܐ. ܐܝܬ ܠܗ ܟܠ ܬܪܝ ܒܪܩܘܒܠܝܐ ܥܡܝܨܐ ܝܠܗ؟ ܗܐ. ܐܘܐ ܕܐܟܝ ܕܐܘܐ ܝܠܗ ܘܐܦ ܐܘܐ ܕܐܟܝ ܕܐܘܐ ܝܠܗ، ܡܨܢ ܐܡܪܢ ܡܬܝܚܐ. ܕܡܘܬ ܡܨܛܠܝܢܐ، ܝܥܢܝ ܬܪܝܢ ܡܢ ܐܠܥܐ ܝܠܗ ܣܒܝܗܐ. ܒܣ ܚܙܝܢ ܬܪܝ ܐܠܥܐ ܓܘ ܐܣܟܝܡܐ ܗܘܝ ܣܒܝܗܐ، ܡܨܢ ܐܡܪܢ ܕܡܘܬ ܡܨܛܠܝܢܐ، ܠܐ ܐܠܐ ܟܠܝܗܝ. ܝܥܢܝ ܥܕܢܐ ܕܚܙܝܢ ܗܕܟܐ ܐܣܟܝܡܐ، ܐܘܐ ܠܐ ܝܠܗ ܥܡܝܨܐ ܡܢ ܕܐܘܐ، ܠܐ ܣܒܝܗܐ ܡܢܗ. ܐܘܐ ܠܐ ܝܠܗ ܥܡܝܨܐ ܡܢ ܕܐܘܐ، ܣܒܒ ܐܘܐ ܒܘܫ ܝܪܝܟܐ ܝܠܗ ܡܢ ܕܐܘܐ. ܒܣ ܐܢ ܚܙܝܢ ܐܘܐ ܣܒܝܗܐ ܝܠܗ ܡܢ ܕܐܘܐ، ܝܥܢܝ ܡܐ ܣܒܝܗܐ؟ ܝܥܢܝ ܕܐܟܝ يساوي، عدل ܝܠܗ ܕܝܗ. ܐܢܐ ܬܪܝ، ܚܕ ܗܕܟܐ ܝܠܗ، ܚܕ ܗܕܟܐ، ܠܐ ܝܠܗ ܣܒܝܗܐ. ܒܣ ܐܢ ܚܙܝܢ ܐܢܐ ܬܪܝ ܝܠܗ ܣܒܝܗܐ، ܥܕܢܐ ܕܗܘܝ ܒܣ ܬܪܝ ܡܢܝܗܝ ܣܒܝܗܐ، ܐܡܪܢ ܕܡܘܬ ܡܨܛܠܝܢܐ. ܐܟܐ ܝܠܗ ܒܐܡܪܐ ܟܬܘܒ ܟܠܝܗܝ ܫܡܗ̈ܐ ܕܗܘܝ ܠܚܝܡܐ ܠܟܠ ܐܣܟܝܡܐ. ܕܝܗ ܐܬܝܢ ܠܐܟܐ. ܐܘܐ ܐܣܟܝܡܐ ܐܢܐ ܡܐ ܐܝܬ ܠܝ؟ ܫܒܝܐ ܕܐܠܥܐ. ܡܨܢ ܐܡܪܢ ܫܒܝܐ ܕܐܠܥܐ؟ ܡܬܚܡܢܢ. ܫܒܝܐ ܕܐܠܥܐ ܡܐ ܝܠܗ شرط ܕܝܗ؟ ܒܣ ܐܢܐ ܬܪܝ ܒܪܩܘܒܠ ܗܘܝ ܥܡܝܨܐ، ܘܐܘܐ ܗܘ ܕܐܟܝ ܕܐܘܐ، ܡܨܢ ܐܡܪܢ ܫܒܝܐ ܕܐܠܥܐ. ܐܘ بصورة عامة ܡܬܝܚܐ ܘܦܬܝܚܐ ܘܡܪܒܥܐ ܬܠܬܢܝ ܝܠܗ ܫܒܝܐ ܕܐܠܥܐ. ܕܝܗ ܒܐܬܝܢ ܠܐܟܐ، بعد ܡܐ ܡܨܢ ܐܡܪܢ؟ ܦܬܝܚܐ ܝܠܗ؟ ܠܐ، ܣܒܒ ܠܐ ܝܠܗ ܐܪܒܥܐ ܐܠܥܐ ܥܡܝܨܐ. ܡܪܒܥܐ ܝܠܗ؟ ܠܐ، ܣܒܒ ܠܐ ܝܠܗ ܐܪܒܥܐ ܐܠܥܐ ܥܡܝܨܐ. ܡܐ ܒܐܡܪܢ؟ ܡܬܝܚܐ. ܩܡܘ ܦܐܫ ܡܬܝܚܐ؟ ܣܒܒ ܐܝܬ ܠܗ ܟܠ ܬܪܝ ܐܠܥܐ ܒܪܩܘܒܠܝܐ ܥܡܝܨܐ ܘܟܠܝܗܝ زاويات ܝܠܗ ܥܡܝܨܐ. ܒܣ ܡܨܢ ܟܬܒܢ ܐܢ ܬܪܝ ܫܡܢ̈ܐ. ܐܘܐ أول ما ܕܚܙܢ ܗܘܠܗ ܡܒܝܘܢܐ، ܐܘܐ ܗܘܠܗ ܣܒܝܗܐ ܥܡ ܕܐܘܐ. ܝܥܢܝ ܡܐ ܝܠܗ؟ ܝܥܢܝ ܕܡܘܬ ܡܨܛܠܝܢܐ. ܒܐܬܝܢ ܕܝܗ ܓܡܠ ܒܚܙܝܢ. ܐܘܐ ܐܣܟܝܡܐ ܡܐ ܝܠܗ ܗܝܠܝ؟ ܐܘܐ ܝܠܗ 5 سنتيمتر، ܐܘܦ ܐܘܐ 5 سنتيمتر، ܐܘܐ ܗܪ ܗܕܟ، ܐܘܐ ܗܪ ܗܕܟ. ܝܥܢܝ ܡܐ؟ ܝܥܢܝ ܐܠܥܐ ܐܪܒܥܐ ܥܡܝܨܐ ܝܠܗ. ܥܕܢܐ ܕܗܘܝ ܐܪܒܥܐ ܐܠܥܐ ܥܡܝܨܐ، ܝܥܢܝ ܐܘܐ ܝܠܗ ܦܬܝܚܐ. زين، ܐܢ ܚܙܝܢ ܥܕܢܐ ܕܗܘܝ ܐܪܒܥܐ ܐܠܥܐ ܥܡܝܨܐ ܘܐܪܒܥܐ زاويات ܥܡܝܨܐ، ܡܐ ܦܐܫ؟ ܝܠܗ ܡܪܒܥܐ. ܟܠ ܐܣܟܝܡܐ ܕܗܘܐ ܡܪܒܥܐ ܝܢ ܦܬܝܚܐ ܝܢ ܡܬܝܚܐ، ܡܨܢ ܐܡܪܢ ܝܠܗ ܫܒܝܐ ܕܐܠܥܐ. ܐܢܐ ܟܠܗ ܝܠܗ ܡܐ ܠܚܝܡܐ ܩܕ ܐܡܪܚ ܠܗ ܐܘܐ. زين، ܐܘܐ ܐܣܟܝܡܐ ܕܝܗ ܡܨܢ ܐܡܪܢ ܦܬܝܚܐ، ܡܬܝܚܐ. ܟܠ ܬܪܝ ܐܠܥܐ ܒܪܩܘܒܠܝܐ ܥܡܝܨܐ ܝܠܗ. ܐܪܒܥܐ زاويات ܥܡܝܨܐ، ܡܨܢ ܐܡܪܢ ܐܦ ܡܬܝܚܐ. ܕܝܗ ܐܗܐ ܐܙܚ ܠܨܚܚܐ، ܒܝܗܒܝ ܠܝ ܨܚܚܐ، ܒܛܠܒܝ ܡܢܝ ܐܘܐ ܬܪܝܨܐ ܝܠܗ ܝܢ ܠܐ. ܝܕܥܢ ܐܢܐ ܬܪܝܨܐ ܝܢ، ܚܙܚ شروط، ܚܙܚ موجود ܝܠܗ ܓܘ ܕܐܢܐ ܬܪܝ ܝܢ ܠܐ. ܡܢܕܝ ܩܕܡܝܐ ܕܡܦܠܛܚ ܠܗ ܐܟܐ ܒܚܙܝܢ ܡܐ ܝܠܗ ܒܐܡܪܐ ܛܠܝ، ܟܠ ܡܪܒܥܐ ܦܬܝܚܐ ܝܠܗ. أول ܡܢܕܝ ܒܟܬܒܢ ܐܟܐ، ܩܕܡܝܐ ܡܐ ܐܝܬ ܠܝ؟ ܐܝܬ ܠܝ ܡܪܒܥܐ. ܡܐ ܝܠܗ ܛܠܒܐ ܡܢܝ؟ ܡܪܒܥܐ ܦܐܫ ܦܬܝܚܐ. ܐܟܐ لازم ܐܘ ܡܢܕܝ ܕܬܪܝ ܟܬܒܚ شروط ܕܐܘܐ. شروط ܕܦܬܝܚܐ. ܡܐ ܝܠܗ شروط ܕܦܬܝܚܐ؟ ܐܢ ܐܝ ܐܣܟܝܡܐ ܕܗܘܐ ܠܗ ܐܪܒܥܐ ܐܠܥܐ ܥܡܝܨܐ، ܡܨܝܢ ܐܡܪܢ ܦܬܝܚܐ. ܡܪܒܥܐ ܕܐܟܝ ܗܘܐ ܡܪܒܥܐ؟ ܬܟܪܚ ܠܗ ܡܪܒܥܐ ܐܝܬ ܠܗ ܐܪܒܥܐ ܐܠܥܐ ܥܡܝܨܐ، ܐܪܒܥܐ زاويات ܥܡܝܨܐ. ܥܕܢܐ ܕܐܣܟܝܡܐ ܐܝܬ ܠܗ، ܡܐ ܐܡܪܢ؟ ܒܣ ܗܘܐ ܓܘ ܐܣܟܝܡܐ ܐܪܒܥܐ ܐܠܥܐ ܥܡܝܨܐ ܦܐܫ ܦܬܝܚܐ. ܦܐ ܡܪܒܥܐ ܦܐܫ ܦܬܝܚܐ ܒܐܡܪܚ ܐܢ ܡܐ ܝܠܗ ܣܒܒ؟ ܐܝܬ ܠܗ ܡܪܒܥܐ ܐܝܬ ܠܗ ܐܪܒܥܐ ܐܠܥܐ ܥܡܝܨܐ ܕܝܠܗ شروط ܕܦܬܝܚܐ ܦܐ ܦܐܫ. ܐܟܐ ܝܠܗ ܒܐܡܪܐ ܟܠ ܕܡܘܬ ܡܨܛܠܝܢܐ ܣܒܝܗܐ ܝܠܗ. ܕܦܐܫ ܣܒܝܗܐ لازم ܡܐ ܗܘܝ؟ ܟܠ ܬܪܝ ܐܠܥܐ ܒܪܩܘܒܠܝܐ ܥܡܝܨܐ. ܒܣ ܓܘ ܕܡܘܬ ܡܨܛܠܝܢܐ ܐܝܬ ܠܗ شرط، ܒܣ ܬܪܝ ܐܠܥܐ ܕܝܗ ܝܠܗ ܣܒܝܗܐ. ܬܪܝ ܡܢܗ ܐܢܐ ܠܐ ܝܠܗ ܣܒܝܗܐ. ܦܐ ܐܘܐ ܠܐ ܦܐܫ ܣܒܝܗܐ ܕܐܠܥܐ، ܣܒܒ ܕܡܘܬ ܡܨܛܠܝܢܐ ܠܐ ܦܐܫ. ܕܝܗ ܡܪܒܥܐ ܘܦܬܝܚܐ ܘܡܬܝܚܐ ܦܐܫ ܫܒܝܐ ܕܐܠܥܐ، ܣܒܝܗܐ ܕܐܠܥܐ، ܒܣ ܕܡܘܬ ܡܨܛܠܝܢܐ ܠܐ. ܕܝܗ ܡܐ ܒܛܠܒܝ ܡܢܝ؟ ܟܠ ܦܬܝܚܐ ܡܬܝܚܐ ܝܠܗ ܐܘ ܠܐ؟ ܡܐ ܐܡܪܢ ܡܢܕܝ ܩܕܡܝܐ؟ ܡܐ ܐܡܪܝ ܛܠܘܟܘܢ؟ ܟܬܒܚ ܡܢܕܝ ܩܕܡܝܐ ܐܟܐ. ܦܐܫ ܡܬܝܚܐ. ܡܢܕܝ ܕܬܪܝ ܒܟܬܒܚ شروط. ܡܢܕܝ ܩܕܡܝܐ ܒܫܒܩܚ ܠܗ ܡܨܠܚ ܠܗ ܦܐܫ ܡܬܝܚܐ. ܡܬܝܚܐ ܡܬܒܚ ܠܗ شروط. ܕܐ ܡܐ ܝܠܗ شروط ܕܡܬܝܚܐ؟ ܟܠ ܬܪܝܢ ܐܠܥܐ ܒܪܩܘܒܠܝܐ ܥܡܨܝ ܘܟܠܝܗܝ ܙܘܝܬ̈ܐ ܥܡܝܨܐ. ܐܢܐ ܬܪܝ ܝܠܗ شروط ܕܡܬܝܚܐ. ܒܚܙܝܢ ܐܢܐ ܬܪܝ شروط موجود ܝܠܗ ܓܘ ܦܬܝܚܐ ܝܢ ܠܐ. ܕܝܪܢ ܠܦܬܝܚܐ ܒܪܣܡܢ ܠܗ. ܬܟܪܢ ܠܦܬܝܚܐ، ܕܐܟܝ ܝܠܗ ܐܣܟܝܡܐ ܕܝܝ، ܡܐ ܐܝܬ ܠܝ ܓܘ ܦܬܝܚܐ؟ ܐܝܬܠܗ ܒܣ ܐܪܒܥܐ ܐܠܥܐ ܥܡܝܨܐ. ܝܥܢܝ ܐܝܬܠܗ ܟܠ ܬܪܝܢ ܐܠܥܐ ܒܪܩܘܒܠܝܐ ܥܡܝܨܐ، ܒܣ ܠܝܬܠܗ ܙܘܝܬܐ ܥܡܝܨܐ. ܦܡܠܐ ܐܝܐ ܐܡܪܚ ܠܐ، ܦܬܝܚܐ ܠܐ ܦܐܫ ܡܬܝܚܐ، ܣܒܒ ܦܬܝܚܐ ܠܝܬܠܗ ܐܪܒܥܐ ܙܘܝܬܐ ܥܡܝܨܐ ܐܝܟ ܡܬܝܚܐ. ܕܝܐ ܐܙܠܚ موضوع ܚܕܬܐ ܝܠܗ ܙܘܝܬܐ ܓܘ ܡܐܠܥܐ. ܙܘܝܬܐ ܓܘ ܡܐܠܥܐ، ܐܚܢܝ ܐܝܬܠܢ، ܐܚܢܝ ܝܕܥܚ ܠܗ ܟܠ ܡܬܠܬܐ ܙܘܝܬܐ ܕܝ ܟܡܐ ܙܘܝܬܐ ܐܝܬ؟ ܬܠܬܐ. ܓܘ ܟܠ ܡܬܠܬܐ ܕܗܘ ܐܣܟܡܐ، ܕܐܟܝ ܕܗܘ ܐܣܟܡܐ ܕܝ ܒܣ ܗܘ ܡܬܠܬܐ، ܟܘܢܫܐ ܕܙܘܝܬܐ ܕܝ ܝܠܗ 180. ܫܩܠܚ مثال، ܕܐܟܝ، ܕܐܝܟܐ ܐܬܐ ܠܗ ܐܝܐ 180؟ ܩܡ ܠܗ ܚܕ ܡܢܝܢܐ ܐܚܪܢܐ. ܐܝܬܠܝ ܐܢ ܗܘ ܡܬܠܬܐ ܐܘܐ ܐܣܟܡܐ ܕܝܗ، ܝܢ ܗܘ ܐܘܐ، ܝܢ ܐܘ ܡܬܠܬܐ. ܕܐܟܝ ܕܗܘܐ ܚܕ ܡܢ ܕܐܢܐ، ܐܢܐ ܒܫܩܠܢ ܐܘܐ ܓܘ ܦܠܓܐ. ܐܢ ܫܩܠܢ ܐܝܐ ܙܘܝܬܐ ܡܐܟܐ، ܒܣ ܕܐܟܝ ܫܩܠܢ، ܕܐܟܝ ܫܩܠܢ ܗܕܟܐ، ܡܬܒܢ ܗܕܟܐ. ܘܐܢ ܫܩܠܢ ܐܝܐ ܙܘܝܬܐ، ܐܢܐ ܙܘܝܬܐ ܕܐܟܝ ܕܝܠܗ ܡܬܒܐ ܗܕܟܐ، ܐܢ ܫܩܠܢ ܡܬܒܢ ܡܢ ܕܐܝܐ ܙܘܝܬܐ ܕܝܠܗ ܐܟܐ. ܡܠܐ ܡܬܪܘܣ ܠܝ ܡܘܚܕܕܐ؟ ܚܛܐ ܬܪܝܨܐ، ܘܠܐ ܦܝܫܐ ܕܚܛܐ ܬܪܝܨܐ ܬܠܬܢܝ ܡܘܚܕܕܐ ܡܢ ܗܕܟܐ ܐܬܝܐ، ܥܕܢܐ ܕܗܘܐ ܠܝ ܡܬܠܬܐ، ܫܩܠܚ ܐܦ ܐܘ ܡܬܠܬܐ. ܐܢܐ ܬܪܝ ܙܘܝܬ̈ܐ ܕܝܗ. ܐܢܐ ܙܘܝܬܐ ܕܐܟܝ ܕܝܠܗ ܗܕܟܐ، ܩܠܒܚ ܠܗ ܐܟܐ. ܡܠܐ ܒܪܝܐ ܘܠܐ ܦܝܫܐ ܚܛܐ ܬܪܝܨܐ 180. ܡܢ ܗܕܟܐ ܝܠܗ ܐܬܝܬܐ ܓܘ ܟܠ ܡܬܠܬܐ ܕܐܟܝ ܕܗܘ ܐܣܟܡܐ ܕܝ ܓܘܪܐ ܙܥܘܪܐ، ܡܬܚܠܦܢܐ ܕܐܠܥܐ ܚܪܝܦܐ ܕܐܟܝ ܕܗܘܐ، ܙܘܝܬܐ ܕܝ ܝܠܗ ܟܘܢܫܐ 180. ܕܝܐ ܐܬܚ، ܐܝܐ ܡܐ ܦܝܕܢ ܐܝܐ ܓܘ ܟܠ ܡܬܠܬܐ ܟܘܢܫܐ ܕܙܘܝܬܐ ܕܝ ܝܠܗ 180، ܒܝܗܒܝ ܠܝ ܚܕ ܡܬܠܬܐ. ܒܝܗܒܝ ܠܝ ܬܪܝ ܙܘܝܬ̈ܐ، ܛܠܒܝ ܡܢܝ ܚܕ ܓܢܣܬܐ، ܝܥܢܝ ܡܐ ܚܕ ܓܢܣܬܐ، ܚܕ ܡܢ ܕܐܢ ܙܘܝܬ̈ܐ ܠܐ ܝܠܗ ܝܗܒܝ ܠܝ ܟܡܐ ܝܠܗ، ܐܢܐ ܡܦܠܛܢܗ. ܐܝܬܠܝ ܐܝܐ ܝܠܗ 37، ܐܝܐ ܝܠܗ 25، ܐܝܐ ܝܠܗ ܣܡܟܬ. ܟܡܐ ܝܠܗ ܐܝܐ ܕܝܠܗ ܣܡܟܬ؟ ܕܐܟܝ ܡܦܠܛܚ ܠܗ؟ ܒܐܡܪܚ ܐܚܢܝ ܓܘ ܟܠ ܡܬܠܬܐ ܟܘܢܫܐ ܕܙܘܝܬܐ ܝܠܗ 180. ܐܬܝܢ 180 ܡܒܨܪܢ ܡܢܗ ܐܢ ܬܪܝ ܙܘܝܬ̈ܐ ܕܦܠܛܝ، ܐܝܐ ܕܐܟܝ ܡܒܨܪܢ ܐܢ ܬܪܝ ܙܘܝܬ̈ܐ؟ ܟܘܢܫܐ ܕܐܢ ܬܪܝ ܟܡܐ ܝܠܗ؟ ܫܒܥܐ ܝܬܪ ܚܡܫܐ 12، ܬܠܬܐ ܝܬܪ ܬܪܝ ܚܡܫܐ، ܚܕ ܐܫܬܐ، 62. 180 ܒܨܪ 62، ܨܝܦܪ ܒܨܪ ܬܪܝ ܠܒܪܝܐ ܦܝܫܐ ܫܒܥܐ، ܐܝܐ ܦܝܫܐ 10 ܒܨܪ ܬܪܝ ܬܡܢܝܐ. ܫܒܥܐ ܒܨܪ ܐܫܬܐ ܚܕ. ܚܕ ܒܨܪ ܨܝܦܪ ܗܪ ܚܕ. ܟܡܐ ܦܠܛ ܠܗ ܙܘܝܬܐ؟ ܦܠܛ ܠܗ 118. ܣܒܒ ܐܬܝܐ ܠܗ ܠܝ ܡܒܨܪܢܗ ܡܢ 180 ܕܦܠܛܐ ܠܝ ܙܘܝܬܐ ܕܝܠܗ ܦܝܫܐ. ܕܝܐ ܥܕܢܐ ܕܝܗܒܝ ܠܝ ܡܐܠܥܐ، ܕܐܟܝ ܡܦܠܛܢܗ ܙܘܝܬܐ ܕܝܐ ܕܝܠܗ ܡܬܠܬܐ ܝܠܗ 180، ܒܣ ܡܐܠܥܐ ܠܐ ܝܕܥܚ ܟܡܐ ܝܠܗ. ܣܒܒ ܐܫܬܝܬܐ ܝܠܗ ܘܚܡܝܫܐ ܝܠܗ ܘܫܒܝܥܐ ܝܠܗ ܘܬܫܝܥܐ ܝܠܗ ܘܥܣܝܪܐ ܝܠܗ ܘܠܐ ܦܪܩܝ. ܗܪ مستمر ܠܐ ܚܠܨ. ܡܐܠܥܐ ܟܠ ܚܕ ܡܐܠܥܐ ܚܕ ܦܨܠܐ ܝܠܗ. ܓܘ ܡܐܠܥܐ ܐܝܬ ܚܕ ܡܢܕܝ ܓܘ رسم ܕܝ ܥܕܢܐ ܕܚܙܢ ܡܐܠܥܐ، أول ܡܢܕܝ ܕܥܒܕܢܗ، ܡܦܠܛܢ ܪܫܘܬܐ ܕܝܗ، ܥܒܕܢ ܢܘܩܙܐ ܗܕܟܐ ܟܠ ܪܫܐ، ܓܘܪܬܐ ܗܘܝܐ ܕܝܕܥܢ ܟܠ ܪܫܐ ܐܝܟܐ ܝܠܗ. ܘܡܪܟܙܢ ܐܝܬ ܚܕܟܡܐ ܪܘܫܡܐ ܠܐ ܡܒܝܢ، ܝܥܢܝ ܒܝܢ ܐܠܥܐ ܘܐܠܥܐ ܗܘ ܚܕ ܪܫܐ ܙܥܘܪܐ ܘܠܐ ܡܒܝܢ ܘܚܕܟܡܐ ܒܬܠܩܐ ܐܠܗ. لازم ܡܚܛܛܢ ܟܠ ܢܘܩܙܐ. ܐܢܐ ܒܝܢ ܕܐܘܐ ܪܫܐ ܘܡܡܛܢ ܚܕ ܡܢ ܕܐܢܐ ܢܘܩܙ̈ܐ ܒܫܩܠܢ، ܟܝܦܝ ܐܢܐ، ܐܝܐ، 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 ܐܝܢܝ ܕܥܓܒܐ ܠܝ ܐܢܐ. ܒܫܩܠܢ مثلا ܐܝܐ. ܡܡܛܢ ܡܢ ܕܐܘ ܪܫܐ ܠܟܠܝܗܝ ܪ̈ܫܘܬܐ ܕܐܘ ܡܐܠܥܐ ܚܛܐ. ܒܝܢ ܕܐܢܐ ܬܪܝ ܐܝܬ ܚܛܐ أصلا ܕܐܠܥܐ. ܕܝ ܐܬܝܢ ܒܝܢ ܕܐܘ ܡܐܠܥܐ، ܒܝܢ ܕܐܝ ܪܫܐ ܠܕܐܘ ܪܫܐ. ܦܪܩ ܠܗ ܐܝܟܐ ܡܫܢܝܢ ܐܟܐ. ܗܪ ܐܘ ܪܫܐ ܠܕܐܘ ܪܫܐ. ܐܦ ܚܕ ܠܐ ܐܬܐ ܒܟܝܦ ܕܝ ܚܕ ܐܟܐ ܓܪܫ، ܚܕ ܡܐܟܐ ܓܪܫ، ܥܒܕܝ ܠܗ ܚܒܨܐ. ܡܢ نفس ܕܪܫܐ ܓܪܫܢ ܚܛ ܠܟܠܝܗܝ ܪ̈ܫܘܬܐ ܐܚܪ̈ܢܐ ܕܝܠܗ ܦܝܫܐ. ܓܪܫܢ ܚܛ ܠܐܟܐ، ܘܐܘܐ ܗܪ ܐܘܐ ܚܛ موجود ܝܠܗ. ܕܝܐ ܡܐ ܒܫܩܠܢ ܡܢ ܕܐܘܐ؟ ܟܡܐ ܡܬܠܬ̈ܐ ܦܠܛ ܠܗܝ ܓܘ ܕܐܘ ܡܐܠܥܐ؟ ܐܘܐ ܚܕ ܡܬܠܬܐ، ܐܘܐ ܬܪܝ ܡܬܠܬ̈ܐ، ܐܘܐ ܬܠܬܐ، ܐܘܐ ܐܪܒܥܐ. ܐܚܢܝ ܡܐ ܐܡܪܢ؟ ܟܠ ܡܬܠܬܐ ܟܡܐ ܝܠܗ؟ 180. ܒܐܡܪܢ ܐܚܢܝ ܟܡܐ ܡܬܠܬ̈ܐ ܐܝܬ ܠܝ؟ ܐܪܒܥܐ. ܐܡܪܢ ܐܪܒܥܐ ܒܬ 180 ܐܘ ܦܦܐ ܦܠܛ ܟܘܢܫܐ ܕܙܘܝܬܐ ܟܠܝܗܝ. ܟܡܐ ܦܠܛܐ؟ ܣܝܦܪ 4 ܒܘܬ 8، 32، 4 ܒܘܬ 1، 4 ܘ3، 7، ܦܝܫܝ 720، ܡܬܒܢ ܠܥܠ ܡܢܝܗܝ ܕܪܓܐ. ܕܝܗ ܐܬܚ ܠܕܘ ܐܣܟܝܡܐ. ܟܠ ܪܫܐ ܡܬܒܢ ܢܘܩܙܐ. ܟܠ ܪܫܐ ܡܬܒܢ ܚܕ ܢܘܩܙܐ ܗܕܟܐ. ܒܫܩܠܢ ܚܕ ܡܢ ܕܐܢܝ ܪ̈ܫܘܬܐ. ܕܝܗ ܒܫܩܠܢ ܕܘ ܒܪܐ، ܚܕ ܢܫܩܠܝ ܡܐܟܐ، ܕܝܗ ܒܫܩܠܢ ܡܐܟܐ. ܒܝܢ ܕܐܘܐ ܪܫܐ ܘܕܐܘܐ ܪܫܐ ܐܝܬ خط، ܕܝܗ ܐܙܠܢ ܕܝܠܗ ܒܬܪ ܡܢܗ ܘܐܙܠܢ ܐܟܐ. بالتسلسل ܥܒܕܢ ܕܠܐ ܢܫܝܢ ܚܕ ܪܫܐ. ܦܪܩ ܠܗ. ܕܝܗ ܒܚܙܢ ܟܡܐ ܡܬܠܦܢ ܦܠܝܗܝ ܐܟܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܡܐ ܒܐܡܪܢ ܐܦ ܐܟܐ صدفة ܦܠܛ ܠܗ ܗܪ ܐܪܒܥܐ، احتمال ܚܡܫܐ ܦܠܛܝ، احتمال ܐܫܬܐ ܦܠܛܝ. ܡܐ ܒܥܒܕܢ ܐܢܐ ܡܬܠܦܐ، ܥܦܦܢ ܒܘܬ 180، ܣܒܒ ܐܚܢܝ ܐܡܪܢ ܟܠ ܡܬܠܦܐ ܝܠܗ 180، ܥܦܦܢ ܒܘܬ 180، ܘناتج ܕܝܗ ܦܠܛ